ବାବୁରେ। ଦେବକୀ ବି ବୋଲୁଛେ ମୋର ପିଲା। ଦେବକୀ ମାତା କହୁଛନ୍ କୃଷ୍ଣ ମୋର ପିଲା ଏବଂ ଯଶୋଦା ମାତା ବି କହୁଛନ୍ କୃଷ୍ଣ ମୋର ପିଲା। ଆଁ? ହେଲେ କପଟିଆ କୃଷ୍ଣ ଭଗବାନ କହୁଛନ୍, ମୁଇଁ ତ ଭକ୍ତି ରସିଆ, ମୁଇଁ ତ ଭକ୍ତି ରସିଆ, ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ ନବରଙ୍ଗିଆ ନଟବର। ବାବୁରେ, ଇଟା କେନ୍ ଜାଗାର ବିଷୟରେ ଜାନିଛୁ? କେନ୍ ଜାଗା? କାଣା ହେଇଥିଲା ଦିନେ? ଏ ପ୍ରଭାସ ତୀର୍ଥରେ ଦେବକୀ ବଏଲା ମୋର ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର ପିଲାକେ କିଏ ନେବା ଆମର ଠାନୁ। ଏ ପ୍ରଭାସ ତୀର୍ଥରେ ଦେବକୀ ବଏଲା ମୋର ପିଲା କଲା କାହ୍ନୁ। ଏ ଯଶୋଦା ବୋଲୁଛେ ମୋର ପିଲାକେ କିଏ ନେବା ଆମର ଠାନୁ। ବାବୁରେ, ଦେବକୀ ମାତା କହିଲେ କୃଷ୍ଣ ମୋର ପିଲା ଏବଂ ଯଶୋଦା ବି ବୋଲୁଛନ୍ କୃଷ୍ଣ ମୋର ପିଲା। ଯେତେବେଲେ କୃଷ୍ଣ ଲାଗି ଦୁଇଟା ମା ଝଗଡ଼ା ହେଲେ, ଡାକମା ଆଜ୍ଞା, ଶୁଣନ୍ତୁ। ଏ ବାବୁରେ, ଯେତେବେଳେ ଯଶୋଦା ଏବଂ ଦେବକୀ କଳି ଝଗଡ଼ା ହେଲେ, ଏଇ ସମୟରେ କାଣା ହେଇଛେ? ଇ ସମିଆକେ ନାରଦ ଆଇଲେ, ଇ ସମିଆକେ ନାରଦ ଆଇଲେ, ଇ ସମିଆକେ ନାରଦ ଆଇଲେ। ସେ ତ ନଟ କୁଟିଆ, ସେ ତ ବଡ଼ ଛଳିଆ, ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ ନବ। ଏ ବାବୁରେ, ତୁଇ ଯେନ୍ ଗୀତ ଗାଲବେ ଆର୍ ଯେନ୍ ବାଦ୍ୟ ବଜାଲୁ, ଆଜ୍ଞା କାମ ଯେନ୍ କର, ନାଇଁ ହେଲା। କେନ୍ତା କିରି ହେବା ଯେ ଆଜ୍ଞା ଷ୍ଟେଜ୍‌କେ ଆସନ୍ତୁ। ଦେଖନ୍ତୁ। ଆପଣ ଟିକେ ଆସନ୍ତୁ। ହେ ଭୁଲଟା ଟିକେ, ଆପଣ ମୋର ଗୁରୁଦେବ ଆଜ୍ଞା। ଆସନ୍ତୁ ଟିକେ ବତେଇ ଦେବେ। ଦେଖନ୍ତୁ, ଯାହା ଗାନୁ ସବୁ ଭୁଲ, କେନ୍ଟା ଠିକ୍ ଯେ ଖାଲି ଗୁଟେ ପଦ ଆପଣ ଟିକେ କହିଦେବେ, ଆସନ୍ତୁ। ବାବୁ, ଇଥିର୍ ଲାଗି ମହାଭାରତ ଦିନେ କହିଥିଲେ, ଆଜ୍ଞା ଖରାପ ନାଇଁ ବୁଝିବେ। କୃଷ୍ଣ ଦିନେ କହିଥିଲେ, କୃଷ୍ଣ ବୋଲନ୍ତି ହେ ଅର୍ଜୁନ ପାଷାଣ୍ଡେନ କହିବୁ ଜ୍ଞାନ। ଯେତେ ଜ୍ଞାନ କହିଲେ ବି ନାଇଁ ଗାଁ, ନାଇଁ ହେଲା। ହେଟା ଭୁଲ, ହେଟା ଢିମକା। ଏତେ ଜାନିଛେ ଆଜ୍ଞା, ଟିକେ ଆସ ତ। ବାବୁରେ, ଯେତେବେଳେ ନାରଦ ପହଞ୍ଚି ଗଲେ, ଏଇ ସମୟରେ ଦେବକୀ ମାତାଙ୍କୁ କହିଲେ, ଗୋ ଦେବକୀ ମାତା, ତମେ କାଁ ହେଲା ଯେ ଝଗଡ଼ା ହଉଛ ବୋଇଲେ। ଆର୍ ଯଶୋଦା ମାତାକୁ ବି କହିଲେ, ମୋର କଥା ଗୁଟେ ମାନ ବୋଇଲେ। ଏ ନାରଦ ବୋଇଲେ, ମୋର କଥା ମାନି ଦୁରିଆ ଦୁରିଆ ରୁହ। ଆରେ ଦୁରିଆନୁ ଯେ କ୍ଷୀରି ଖୁଆବା ଦେବା ତାର ପୁଅ। ଦୁରିଆ ରଖିଦେଲା। ନାରଦ କହିଲେ ଦେବକୀ ମାତାଙ୍କୁ, ଗୋ ଦେବକୀ ମାତା, ତମେ ରୁହ 12 ହାତ ଦୂରରେ ଏବଂ ଯଶୋଦା ମାତା ବି ରୁହନ୍ 12 ହାତ ଦୂରରେ। ହେଲେ ସେଇ 12 ହାତ ଦୂରରୁ କ୍ଷୀର ଖୁଆବ। ଯେନ୍ ମାର କ୍ଷୀର କୃଷ୍ଣ ଖାଇବେ, ପ୍ରକୃତରେ କୃଷ୍ଣ ତାର ପିଲା ବୋଲି ଆମେ ଜାନମୁ ବୋଇଲେ। ଇଟା ଗଲା ଭୁଲ ହେଇଥିବା ନାଇଁ କାଁ ଆଜ୍ଞା? ଭୁଲ ହେଇଥିବା। ବାବୁରେ, ଆରେ ଦେବକୀ ଖୁଆଲା କ୍ଷୀର ନାଇଁ ଗଲା, ଦେବକୀ ଖୁଆଲା କ୍ଷୀର ନାଇଁ ଗଲା, ମୋର ପିଲା ବୋଲି କେତେ କହୁଥିଲା। ଯେତେବେଳେ ଦେବକୀ ମାତା କ୍ଷୀର ଖୁଆଲେ, କାଁ ବୋଇଲେ ଜାନିଛୁ? ମୁଇଁ ଜନ୍ମ କରିଛେ କୃଷ୍ଣକେ, ଆର୍ କୃଷ୍ଣ ମୋର୍ କ୍ଷୀର ନାଇଁ ଖାଏ, ମୋର୍ କ୍ଷୀର ବାଧ୍ୟ ଖାଇବା ବୋଇଲେ। ହେଲେ ଯେତେବେଳେ ଦେବକୀ ମାତା କ୍ଷୀର ଖୁଆଲେ, କୃଷ୍ଣ ଭଗବାନ ନାଇଁ ଖାଇଲେ। ଏଇ ସମୟରେ ଯଶୋଦା ମାତା କାଣା ବୋଲୁଛନ୍? ପ୍ରକୃତରେ ଜନ୍ମ ଜାତ କରିଛନ୍ ଦେବକୀ ମାତା, ତାର୍ କ୍ଷୀର ଯଦି ଭଗବାନ ନାଇଁ ଖାଇଲେ, ଆର୍ ମୁଇଁ ତ କେତେ ଦିନ ପୋଷିଛେଁ ପାଲିଛେଁ କାନ, ମୋର୍ କ୍ଷୀର ଆର୍ କେନେ ଖାଇବେ ବୋଇଲେ। ହେଲେ ଭଗବାନଙ୍କୁ ତୁସ୍ତି କଲେ ଯଶୋଦା ମାତା, ପ୍ରକୃତରେ ଯେ ଭଗବାନ ମୋର୍ ଦୁଃଖକେ ବୁଝି ପାରବୁ, ମୁଇଁ ଯଦି ଲାଳନ ପାଳନ କରିଥିବି 2 ଦିନ ହେଲେ, ମୋର୍ କ୍ଷୀର୍ ଖାଏବୁ ପ୍ରଭୁ ବଏଲେ। ହେଲେ ନାଇଁ ସେ ଅବିଶ୍ୱାସ କରବା। ଆଏଁ? ଇ ବୁକୁରି ଯେ ତାର ଜନମ କଲାଟା କ୍ଷୀର୍ ଖୁଏଇଛେ ନାଇଁ ବୋଲଛେ। ଆର୍ ଯଶୋଦା ମାତା କାଁ ବଏଲେ? ଘାଏ କ୍ଷୀର୍ ଟିକେ ଖୁଆସିଁ ତ ବଏଲେ। ଶାଢ଼ୀ କେ ଦେଇଥିଲା, ଟିକେ ବୁଝେଇଦେବ ତ। ହେ କୃଷ୍ଣକେ ଶାଢ଼ୀ ଦେବାର କଥା କାଣା କହୁଛନ୍ ଆଜ୍ଞା? ଇ କିରଟି, କୁଣ୍ଡଳ, ବାହୁଟି, ନୂପୁର ଯେତେ ବି କୃଷ୍ଣ ଲଗେଇଛେ, ଇଟା କିଏ କେ ଦେଇଥିଲେ ଯେ କହେବାର୍ ଲାଗି ତାକତ ଅଛେ? ଆର୍ ଶାଢ଼ୀର କଥା ଖାଲି କାଣା କହୁଛ? ଇ କୃଷ୍ଣଙ୍କର ସାଜ ଅଳଙ୍କାର ଟୋଟାଲ ଯେତେ ଯେତେ ଅଛେ ସବୁ କହେମି। ହେଲେ ଆପଣ ଯେ ନାଇଁ ହେଲା ବୋଲୁଛନ୍, କେନ୍ତା କରି ହେବା ଯେ ଟିକେ ବତେଇଦେବେ ଆସୁନ୍। ଆର୍ ଖାଲି ନାଇଁ ହେଲା ବୋଇଲେ ହେସି କାଁ? କୃଷ୍ଣଙ୍କୁ ବସ୍ତ୍ର କିଏ ଦେଇଥିଲା? ଇଟା ଗୁଟେ ଛୁଟିଆ କଥା ଆଜ୍ଞା। ନାଇଁ, ନାଇଁ, ଦେଖୁନ୍ ତ। ହେ ଆଜ୍ଞା ଯେନ୍ ନାଇଁ ହେଲା ବୋଲୁଛନ୍ ନି କାଁ? ଟିକେ ଆସୁନ୍ ଯେ କେନ୍ତା କରି ହେବା ଯେ କହିଦେବେ। ଯେତେବେଳେ ଯଶୋଦା ମାତା କ୍ଷୀର୍ ଖୁଆଲେ, ଆରେ ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କ୍ଷୀର୍ ଖାଇ ଟୁଣେ ଉଛଲି ଗଲା, କ୍ଷୀର୍ ଖାଇ ଟୁଣେ ଉଛଲି ଗଲା। ଆରେ ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କ୍ଷୀର୍ ଖାଇ ଟୁଣେ ଉଛଲି ଗଲା, କ୍ଷୀର୍ ଖାଇ ଟୁଣେ ଉଛଲି ଗଲା। ବାବୁ, ଜନ୍ମ କରିଥିଲେ ଦେବକୀ ମାତା, ତାର୍ କ୍ଷୀର୍ କୃଷ୍ଣ ଭଗବାନ ନାଇଁ ଖାଇଲେ, ଆର୍ ଯିଏ ଲାଳନ ପାଳନ କରିଥିଲେ ଯଶୋଦା ମାତା, ତାର୍ କ୍ଷୀର୍କେ କୃଷ୍ଣ ଖାଇଲେ। ଇ ସାରା ବିଶ୍ୱ ବ୍ରହ୍ମାଣ୍ଡରେ ଯାହାକେ ଆମେ ଭଗବାନ ବୋଲି ମାନିଛୁଁ, ସେନ୍ତା ପୁଅଟେ ପାଇଛେ କିଏ? ଯଶୋଦା ମାତା। ସେ ମା କେଡ଼େ ମହାନ, ସେ ମା କେଡ଼େ ଭାଗ୍ୟବାନ। ସେ ମାକେ ମୋର ଲକ୍ଷେ ମୁଡ଼ିଆ, ବିପିନ ମାରେ ମୁଡ଼ିଆ, ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ନବରଙ୍ଗିଆ ନଟବର। କାଁ ହେଲା, ତାକର ମନଟା ଟିକେ ଧୁକ୍ ଧୁକ୍ ହଉଥିବା, ଏ ବସ୍ତ୍ରଟା କିଏ ଦେଲେ ବୋଲିକିରି। ଇଟା ଶାଢ଼ୀ ଯେନ୍ ବୋଲୁଛନ୍ ନା, ଇଟା।